ଝାରସୁଗୁଡ଼ା ବେଦାନ୍ତ ଆଲୁମିନାର ଆଉ ଏକ ମନୋମୁଖୀ କାର୍ଯ୍ୟକଳାପ ସାମ୍ନାକୁ ଆସିଛି। ଏହାକୁ ଭିତ୍ତିକରି ବେଦାନ୍ତ କମ୍ପାନୀର ବିରୋଧରେ ହୁଙ୍କାର ମାରିଛନ୍ତି ଅଞ୍ଚଳବାସୀ। ଝାରସୁଗୁଡ଼ା ଜିଲ୍ଲା କୋଲାବିରା ବ୍ଲକ ଅନ୍ତର୍ଗତ ସିରିଆପାଲିଠାରେ ଥିବା ବେଦାନ୍ତ ପାଉଁଶ ପୋଖରୀ ଜନିତ ଅଞ୍ଚଳବାସୀଙ୍କୁ ଅନେକ ଅସୁବିଧାର ସମ୍ମୁଖୀନ ହେବାକୁ ପଡୁଛି। ହେଲେ ଏହି ଅସୁବିଧାର ସମାଧାନ ପାଇଁ କମ୍ପାନୀ କର୍ଣ୍ଣପାତ କରୁନଥିବା ଅଭିଯୋଗ ରହିଛି। ସିରିଆପାଲିରେ ଥିବା ପାଉଁଶ ପୋଖରୀ ଯୋଗୁଁ ଗତ ଡିସେମ୍ବର 8 ତାରିଖ 2025 ଦିନ ଉକ୍ତ ସମସ୍ୟାଗୁଡ଼ିକୁ ନେଇ ପାଉଁଶ ପୋଖରୀ ସମ୍ମୁଖରେ ଧାରଣାରେ ବସିଥିଲେ ହଜାର ହଜାର ଅଞ୍ଚଳବାସୀ। ବେଦାନ୍ତ ଆଲୁମିନା CSR କର୍ତ୍ତୃପକ୍ଷଙ୍କ ପ୍ରତିଶ୍ରୁତି ପରେ ଦିଆଯାଇଥିବା ଧାରଣା ପ୍ରତ୍ୟାହାର କରିଥିବା ବେଳେ ଏହାର 8 ମାସ ବିତିଯାଇଥିଲେ ସୁଦ୍ଧା ପ୍ରକଳ୍ପ ପକ୍ଷରୁ ଏଯାଏଁ କୌଣସି ସୁବିଧା ସୁଯୋଗ କରା ନଯାଇ ବେଦାନ୍ତ କର୍ତ୍ତୃପକ୍ଷ ଗ୍ରାମବାସୀଙ୍କ ପ୍ରତି ଅଣଦେଖା କରି ଟାଲମୋଲ ନୀତି ଅବଲମ୍ବନ କରୁଥିବା ଦାବିପତ୍ରରେ ଉଲ୍ଲେଖ କରାଯାଇଛି। କମ୍ପାନୀର ଏପରି ବୈମାତୃକ କାର୍ଯ୍ୟକଳାପ ବିରୋଧରେ ଜିଲ୍ଲାପାଳଙ୍କୁ ଏକ ଦାବିପତ୍ର ପ୍ରଦାନ କରି ଆସନ୍ତା 8 ଦିନ ମଧ୍ୟରେ ଏହାର ସମାଧାନ କରିବା ପାଇଁ ଅନୁରୋଧ କରିଛନ୍ତି, ନଚେତ୍ ପାଉଁଶ ପୋଖରୀକୁ ଅଚଳ କରାଯିବାର ଧମକ ଦିଆଯାଇଛି। ଦାବିପତ୍ରର ଏକ ନକଲ ଝାରସୁଗୁଡ଼ା ପୋଲିସ ଆରକ୍ଷୀ ଅଧୀକ୍ଷକଙ୍କୁ ଦିଆଯାଇଥିବା ଜଣାପଡ଼ିଛି। ମୋର୍ ପରିଚୟ ହଉଛେ, ମୋର୍ ନାଁଟା ହଉଛେ ଗୀତା ତନ୍ତି, ହେଲା। ଆମେ 8 ମାସ ଆଗରୁ ବେଦାନ୍ତରେ ଧାରଣା ବସିଥିଲୁ, କଲେକ୍ଟର ଆଜ୍ଞାକେ ଜଣେଇ କରି ଧାରଣା ବସିଥିଲୁ କି ଆମର୍ ବେଦାନ୍ତର ଯେନ୍ଟା ହଉଛେ, ଆଁସ୍ ପଡୁଛେ ଆମର୍ ସିରିଆପାଲିରେ, ସେଟା ବନ୍ଦ କରାବାର୍ ଲାଗି ଚାହିଁଥିଲୁ। ଯେହେତୁ ବନ୍ଦ କରବାର୍ ଚାହିଁଥିଲୁ ଯେ ଆମର ଯେତେ ଲୋକ ଅଛେ ସବୁ ବୁଝବା, ଗାଁ ଭିତରେ ଲାଇଟ୍ ନାଇନ, କେନ କାଣା ହେଇଯାଇଛେ, ସେଟା କିଛି ନି ବୁଝା ତ। ତ ସେ ଆମକେ କହିଥିଲା କି ଆମେ ମାନେ ହର ଲେଡିଜକେ, ହର ଜେଣ୍ଟସକେ କାମ ଦେମୁ କହିକରି। କିନ୍ତୁ ସେ ଆଜି ଯେନ୍ଟା କହିଥିଲା, ବେଦାନ୍ତ ଆମକେ ଯେନ୍ଟା ଶ୍ରୁତି ଦେଇଥିଲା, ସେ ଏବେ ଯାଏ ଆମର କିଛି ନିହା କରେ। ହେଲା, ତାର ବେଦାନ୍ତା ବାଲାକେ ଆମେ କାମ ମାଗି ଗଲେ ବି ବେଦାନ୍ତା ବାଲା କହୁଛେ କି ଆମେ ଲୋକାଲ କହିକରି, ବୁଝିପାରିଲ? ହେଲେ ସେଥିର୍ ଲାଗି ଆମେ ଆଜ୍ ଜିଲ୍ଲାପାଳକେ ଲେଖିକରି ଜଣାଉଛୁ କି ଆମେ ବେଦାନ୍ତାରେ ଇଏ କର୍ମୁ ବୋଲେ ଧାରଣା ବସବାର୍ ଲାଗି ଯାଉଛୁ। ହେଲେ ଆମେ ତାଙ୍କୁ ଜଣାବାର୍ ଲାଗି ଚାହୁଁଛୁ କି 8 ଦିନ ଭିତରେ ଆମକେ ସେ କିଛି କହିବେ ବୋଲି। ସିରିଆପାଲି, ଲକ୍ଷ୍ମୀ ସିଂ। ଆମର ଅସୁବିଧା କାଣା ଯେ ଆମେ 11 ଦିନ ଯାକର ଜୁଗିଥିଲୁ ବେଦାନ୍ତ। 11 ଦିନ ଜୁଗଲୁ, ରାତ ଅଧରାତ କରି ଜୁଏ ଜାଲିକିରି ଖଣ ଖଣ ଥି। ଆମେ ଛୁଆ ପିଲା ଧରିକିରି ତମର ସୁବିଧା କରବି ବଏଲା, ସୁବିଧା କେଭେ ନି କଲା ବେଦାନ୍ତ ବାଲା। ସୁବିଧା କେଭେ ନି କଲା ବେଦାନ୍ତ ବାଲା। ଜାନଲ? ବେଲେ ସେ ଆମର ସୁବିଧା କରୁ ଜମିନ ବାରକେ ତ ଆମେ ଦେଇଦେଲୁ। ସେ ତ ଜୁତି ବାହିକିରି ବିଲକୁଲ ସମ୍ କରିଦେଲା। ଆଁଚ୍ ପକାବି ବୋଲେ ଧୁରା କୁଡ଼ଲା। ବେଲେ ଆମର ଛୁଆ ପିଲାକେ କାମ ଦେତା କି ନି? କାମ ନି ଦେବା। ଆସୁଛେ, ଆମର କପଡ଼ା ଲତା ଶୁଖେଇ ନି ପାରବା। ଜାଲି ଉଚ୍ କରୁଛୁ ଆମେ। ବେଲେ ଇଆଡ଼େ ଯେ ନି ଆସେ ଯେ ପୁରଖା ପାତି ଦିନୁ ଆମର ପୂଜା ହଉଥିଲା ଗ୍ରାମପତି। ସେଥିରେ ଢୁଡ଼ି କୁଡ଼ା କୁଡ଼ିକିରି ଅବସ୍ଥା କରିଦେଲା। ମୁଇଁ ଘେରା ଦେମି ବେଲା ଘେରା ଫେର୍ ନି ଦେଲା ବେଦାନ୍ତ ବାଲା। ସେଥିର୍ ଲାଗି ଆମେ ଆଇଛୁ, ଆମର ସୁବିଧା କରବାର୍ ଲାଗି ଆଇଛୁ। ସୁବିଧା ନି କଲେ ଫେର୍ ଯେନ୍ଟା ହେବାର କଥା ଆଗକେ ଯିବା। ସିରିଆପାଲି ନୁ। ଆମର ସବୁ ଅସୁବିଧା ବେଦାନ୍ତ ଆଦେ ନେଇଗଲା ସବୁ। ଆମକେ ବାଟ୍ ଘାଟ୍ ବତି ଗୁଟେ, କେନେ ଆମର ସୁବିଧା, କେନେ ପାଏନ୍ ଟିକେ, ଆମର ତ ସୁବିଧା କିଛି ନି କଲା। ହେଁ? ଆମେ ତ ତାଙ୍କେ ଜମିନ ଦେଇଦେଲୁ। ବୁଢ଼ା ବୁଢ଼ୀ ଲୋକ୍ ଆମେ କେନକେ ଝାଡ଼ା ବସି ଯିମୁ? ପାଏନ୍ ଟିକେ ନି, ବନ୍ଧ ଗୁଟେ ଅଛେ ପାଖେ, 8 ମନ ପାଖେ ଘର୍ ଅଛେ, ବନ୍ଧ ଗୁଟେ ଅଛେ, ସେ ପାଏନ୍ କଲିଆ ହେଇଯାଉଛେ। ଆମେ କେନ୍ତା ଗାଧମୁ ବୁଡ଼ମୁ? ଆମେ 8 ମାସ୍ 9 ମାସ୍ ଜୁଗଲୁ, ବେଦାନ୍ତ ବାଲାକେ କହେଲୁ, କେତେବେଲେ ସେ ନି ଶୁନଲା। ଏଛେନ୍ ତକ୍ ବୋଲେ ଆମେ ତାର୍ ନିକେ ଆସିଛୁଁ ଫେର୍ ଶୁନାବାର୍ ଲାଗି। ହେଁ? ଆମର୍ ସବୁ ସେ ସୁବିଧା କରୁ, ପାଏନ୍ ଟିକେ, ବାଟ୍ ଘାଟ୍, ଆମର୍ ଦୁଃଖ ସୁଖ ସବୁ ବୁଝୁ, ଆଉ ଆମକେ ସବୁଦିନ ଲାଗି ପାଲୁ। ସରକାର ଯେନ୍ତା ପାଲୁଛେ, ଆମକେ ଏନ୍ତା ପାଲବା।